መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም መተቅብለትነ። ለእግል ዮም ዱሉይ ለህለ አክባር አዜ እግል ልትቀደም ቱ። ከሰልፍ ክሉ አርእስ ለአክባር። ርኢስ ኢሳያስ አፈወርቂ ምስል ለትፈናተው ሰብ ሰልጠት ኢጣልያ ወመአሰሳት ኢጣልያ ህድገ። ዐደት ቀብር ገዲም ምናድል አሕመድ ጣህር ባዱሪ እብ ሕሽመት ዐባይ ተመት። እዳረት እቅሊም ቅብለት በሐር ቀያሕ ክዳማት እጅትማዕየት እግል ልትዳቀብ ለልትሐመድ ወራታት ክምሰል ሰርገለ ሸርሐት። ጅምሁርየት ቻይና ወሩስያ ዐላቀት ዐስከርየተን እግል ለደቅበ ክምሰል ከድመ ሸርሐያ። አምሪካ ምን አትባዕ እዴሃ እግል ትትጀመል ሕኩመት ቬንዙዌላ እብ ድግማን ትላኬት። ሓሽም ስለሐም እስላም ዕራቅ ዲብ አህዳፍ እስራኤል ህጁማት ሰዋጌን ለአለበን ጣይራት ክምሰል ወደ ሐበረ። አዜ ምነ አርእስ አክባር እት ተፋሲሉ። ርኢስ ኢሳያስ አፈወርቂ ዲብ ዮም 31 ጀንዋሪ ወ1 ፌብርዋሪ ምስል ለትፈናተው ሰብ ሰልጠት ጅምሁርየት ኢጣልያ ወመአሰሳት ኢጣልያ ዲብ መዓወነት ክልኤ ለጀህት ሀድገ። ምስል ወዚር ተጃረት ወፍገሪት መአሰሳት ኢጣልያ፣ ወዚር ርያደት ወሸባብ፣ ናይብ ወዚር ሕስር ካርጅየት ወእድንያይ ተዓውን ወመስኡሊን መአሰሳት ዲበ ወደዩ ህድግ፣ ርኢስ ኢሳያስ እብ ጀህት ኤሪትርያ ብንየት ተሕትየት ጽርግያ፣ ማይ፣ ባቡር፣ ዐማር ረይ፣ ጣቀት እብ ፍንቲት ህዬ በዲል ጣቀት እብ ሕስር ልትሸቀ እቱ ክምሰልቱ እንዴ ሐበረ፣ ዲብ ኬላል ማይ ስርጉል ለህለ በራምጃት ወሄራሩ ተውዴሕ ሀበ። ርኢስ ኢሳያስ እንዴ አትለ፣ ዲብ ርዝቅ ዐሳ ወስያሐት፣ ክዳማት ተዕሊም፣ ዓፍየት ወተዕዲን ለህለ አርዛቅ ክዙን ወመቅደረት እንዴ ሸርሐ፣ ዲብ ኤሪትርያ እግል ክሰአት ረአስ ማል ቴለል ውጡይ ሰበት ሀለ፣ ምስል ኢጣልያ ለትገብእ መዓወነት እትሊ አትሳናይ ለትደመረት ብንየት ተሕትየት ለረከዘት እግል ትግበእ ክምሰል ወጅብ አሕባረ ከህለ። ለሰብለ ሰልጠት ሕኩመት ኢጣልያ እብ ጀህቶም፣ እብ ሰበት ኤሪትርያ ሕስር ዛይድ ሰበት ሀለ፣ ሸሪካት ኢጣልያ እህትማመን ዲብ ኤሪትርያ እግል ሊደያ እግል ልትናየቶ ክምሰልቶም አከደው። ምስል ወዚር ርያደት ወሸባብ ለገብአ ህድግ፣ ጠወሮት ብንየት ተሕትየት፣ አብካት ምናሕ ተዕሊም፣ መትባዳል ተጃርብ ወብዕድ ለከምክም ዲብ ገብእ፣ እግል ሽቅል ሕበር መትበጋስ ለገብእ ናይ እትፋቅየት ወሳይቅ ዲብ ወክድ ሐጪር እግል ልዳሌ ዲብ መፋሀመት ባጽሐ። እብ ዐዙመት ሕኩመት ኢጣልያ፣ ጀስር እግል ዐቦት ሕበር እበ ትብል ስቅራት ዲብ ዮም 28 ወ29 ጃንዋሪ ዲብ ሮማ ዲበ ገብአ ወዕለ አፍሪቅያ ወኢጣልያ ለሻረከ ርኢስ ኢሳያስ አፈወርቂ ወምስሉ ለጌሰ ውፍድ ቀደም እለመ ምስል ርኢሰት ውዘራእ ኢጣልያ ጆርጅያ ሜሎኒ ወብዕዳም ውዘራእ እንዴ አምሐበረ፣ ዲብ አደቀቦት ዕላቀት ወመዓወነት ክልኤ ለጀህት ክምሰል ሀድገ ልትዘከር። ዐደት ቀብር ገዲም ምናድል አሕመድ ጣህር ባዱሪ እብ ሕሽመት ዐባይ ተመት። ተቅሪር ምን ሙሳ መሐመድ አድም ወድ መንደር። ዐደት ቀብር ነፈር ምጅልስ ወጠን ኤሪትርያ ወሰፊር ኤሪትርያ ዲብ መነዘመት ምጅልስ ቅራን ለዐለ ምናድል ገዲም ሰፊር አሕመድ ጣህር ዑመር ባዱሪ፣ ውዘራእ፣ ውቁላም ሰብ ስልጠት ሕኩመት ወጀብሀት ወቅያደት ዴሽ ዲበ ለሐድረዋ፣ ዮም ከሚስ ሄለል ፈብርዋሪ ሳዐት 10 ምን ገጽ ፈጅር ዲብ መቅበረት ምሔርበት አስመራ እብ ሕሽመት ዐባይ ተመት። ዲብ ዮም 30 ወርሕ 1 እት 87 ሰነት ዕምሩ እብ ሕማም ለአስተሽሀዳ ምናድል ገዲም ሰፊር አሕመድ ጣህር ባዱሪ፣ ዲብ ሰነት 1970 ዲብ ቅዋት ተሕሪር አሸዕብየ ለትሓበረት ገብእ፣ ዲብ ግድለ ሕርየት ኮሚሳር ኮሚሽን ቅዋት፣ ወኪል ቅዋት ሸዕብየት ተሕሪር ኤሪትርየ ወጀብሀት ሸዕብየት ዲብ ዐደን፣ ግብለት የመን፣ ክዌት ወሶዳን፣ መስኡል እዕላም ክምሰሌሁመ፣ እብ ደረጀት ነፈር ልጅነት መርከዝየት ጀብሀት ሸዕብየት ተሕሪር ኤሪትርየ፣ ስክርታርያ ቅስም ዕላቃት ካርጅ፣ ሐቆ ሕርየት ህዬ፣ መፈወድ ሽኡን ኤሪትርይን ላጅኢን፣ መፈወድ መርከዝ ክስአት ረአስማል ኤሪትርያ ወሳብት ወኪል ኤሪትርያ ዲብ መነዘመት ምጅልስ ቅራን እንደ ገብአ፣ እብ መሰባል ለከድመ ምሔርባይ ቱ። እታ እብ ፍርቀት ማርሻት ለተሌት ዐደት ቀብር፣ እብ ስሜት ውዛረት ካርጅየት ሰፊር ነጋሲ ሳንጋል፣ እብ ስሜት ጀብሀት ሸዕብየት እግል ዲሞቅራጥየት ወዐዳለት መስኡል ቀድያት ስያሰት አሰይድ የማነ ገብረአብ፣ እብ ስሜት ውዛረት እዕላም ወዚር የማነ ገብረመስቀል፣ እብ ስሜት ዓኢለት ሽሂድ ወለቱ ዘህረ አሕመድ ጣህር ባዱሪ ዕንቦበ ከረው። በዐል ፈረዕ ወእብ ክልኦት ውላድ ላቱ ሽሂድ ሰፊር አሕመድ ጣህር ባዱሪ፣ መቅደረት ወለባበት ፍራስ ኤሪትርይን ምሔርበት አክል አድሕድ ለወክል፣ ምና እስክ ትንፋሶም ሀላ፣ ምራድ ሸዐብ እግል ለአትምሞ እብ መብደእ ወደሚር ሳብት ለናደለው፣ ነባሪ ፍቲ ወጠን ወሸዐብ፣ ስሙድ፣ ደሚር ሰእዮብ፣ ሐጠር ወዕሽረት እቡ ለልትሌለው ወለመልኮ ምሔርበት ቱ። ውዛረት ካርጅየት እብ እስትሽሃድ ምሔርባይ መናድል ሰፊር አሕመድ ጣህር ባዱሪ፣ ሐዘነ ዲብ ሸሬሕ እግል ዓኢላቱ፣ መልህያም ንዳሉ ወመሻቂቱ፣ ኤማን ወሰብር ለሀበኩም ትብል። እዳረት አቅሊም ቅብለት በሐር ቀያሕ መትነፈዕ መዋጥኒን ዲብ ክዳማት እጅትማዕየት እግል ልትደቀብ ለልትሐመድ ወራታት ክምሰል ሰርገለ ሸርሐት። አዜማ ተቅሪር ምን መሐመድ እድሪስ መሐመድ። ቅብለት በሐር ቀያሕ መትነፈዕ መዋጥኒን ዲብ ክዳማት እጅትማዕየት እግል ልትደቀብ ለልትሐመድ ወራታት ክምሰል ሰርገላ ሸርሐት። እዳረት አቅሊም ቅብለት በሐር ቀያሕ ሄራር በራምጅ ዐማር እግል ልትደቀብ ወመትነፈዕ መዋጥኒን ዲብ ክዳማት እጅትማዕየት እግል ልፍያሕ ዲብ ሰነት 2023 እበ ነስአቱ ምስዳራት እብ ፍንቲት ዲብ ከደማት ማይ ለልአትናይት ፍገሪት ክምሰል ትረከበት ምኑ፣ ዲብ ዮም 29 ወ30 ጃንዋሪ ዲበ ወዴቱ እጅትማዕ ጌማም ትሸረሐ። መስኡሊን አቅሳም፣ ሙደራእ ምዴርያት ወመስኡሊን አፍረዐት ውዛራት ወብዕዳም ዲበ ቀደመው ተቃሪር፣ ዲብ ሕፍዘት ማይ ወትርበት ዝያድ 88 አልፍ ምትር ዐግምት ሰነ ዲብ ሀላ፣ አሽቃል ካረሮት መዳንን ክም ሰርገላ፣ ዲብ ምዴርያት አፍዐበት ወግንዳዕ ህዬ አርበዕ ካዛን ክምሰል በነው በርሀ። እት ወሬሕ ማዮ እበ ዘልመት ዝላም ዐገብ ወዲብ ወሬሕ ጁን ለትረአ አንበጣ ባዶብ ተ ክምሰልሁመ፣ ምን ዮም 17 ኦክቶበር ምን ግዋሬ ድወል እንዴ ተዐዳ ዲብ ጋድሞታት ለትወለደ አንበጣ ባዶብ፣ እበ ትነስአት ምስዳር መራቀባት ሕበር እግል ልትከረዕ ሰበት ቀድረ፣ እክል እምበል ደረር ክምሰል አታ ትሸረሐ። እት መጃል ተዕሊም ህዬ፣ ዲብ ምዴርየት ገልዐሎ ናይ መባኒ መሻክል ለዐለ እተን መዳርስ ሰንያ ዲብ ህለያ፣ ዲብ ብሩር ረዪም ሐምስ ሐዳይስ መዳርስ መአንብታይት ደረጀት ክምሰል ከሰተያ፣ ወዲብ ናቅፋ ወግንዳዕ ጸማይም ለደርሶ እቱ አፍሱል ክምሰል ዳላ እተ ትቀደመ ተቅሪር ተሐበረ። ዓፍየት መዋጥኒን እግል ትትሐፈዝ፣ እብ ዓመት ናይ እማት ወአጀኒት ህዬ ፍንቲት ናይለ ሰርገላ ወራታት ዲበ ከምከመ ተቅሪር፣ ከደማት መራዐየት ቀደም ወግረ ወሊድ፣ ውላደት፣ ፍድኢት አጀኒት ወእማት፣ ዳፍዖት ሕማም ጥጋዕ ወብዕድ አሽቃል ለዐላ መካስብ ወድዕፍ ተሀደገ እቱ። እት በራምጅ መንገፎ እጅትማዕየት ህዬ፣ ሐድ 13.6 ሚልዮን ናቅፋ እግል ዓኢላት ሹሀዳ ልትደፋዕ ዲብ ሀላ፣ እብ መአሰሰት ተእሚናት ኤሪትርያ ወምን ሸቃለ ሕኩመት ለፈግረ ሐድ 1.7 ሚልዮን ናቅፋ እግል ዓኢላት ሹሀዳ ግድዓት ካፈላ። ሙሻርከት ዲበ ትቀደማ ተቅሪር ሐቆለ ወደዉ ህድግ፣ እግል አርትዖት መጋድዕት እግል ልትነሰእ ለቡ ምስዳራት ወሄራር በራምጅ ዐማር እግል ልትደቀብ እብ አውለውየት ዲበ ልትረተብ በራምጅ አፍካር፣ ረአይ ወፊናታት ቀደመው። ሓክመት አቅሊም አሰይደ አስመረት አብርሃ እተ አስመዐተ ከሊመት፣ ዲበ አቅሊም ለሀላ መሓገዝ ብዙሕ ምንማቱ፣ ምስል ክለን መአሰሳት ሕኩመት እበ ትገብእ መዓወነት ተ ክምሰልሁመ፣ መዓያ ወጄሽ ሸዕቢ ለልአሻርክ በራምጅ ዐማር እንዴ ትኤተነ፣ ለልአትናይት ሄራር ክምሰል ሰጀለ እንዴ ሐበረት፣ ዲብ በራምጅ ሕፍዘት ማይ ወትርበት እብ ዓመት ዲብ ሽቅየት ከዛናት ማይ ህዬ እብ ፍንቲት ለትረከበት ለተአትናይት ፍገሪት እበ ትደቀበት ገበይ እግል ተአተላሌ ክምሰልቱ አፍሀመት። እተ መናሰበት ወዚረት ዐድል ፎዝየ ሃሽም፣ ክም አተላላይ ናይላ ዲብ ለትፈናታ ድዋራት ገብእ ለጸንሐ በራምጅ ሰነት 2024 ወምኑ ወኬን እግል መስኡሊን ወእዳራት ወአንፋር መጅልስ አቅሊም ቅብለት በሐር ቀያሕ ሸረሕ ሀበት። ህታ ዲበ ሸርሐ፣ ዲብ 103 እዳራት ደዋይሕ ለልትሐረው ልጃን አስክ ክፍለት ወሬሕ ማርስ 2024 አስማዮም ዲብ ውዛረት ዐድል እግል ልትቀደም አትፋቀደት። መጅሙዐት ጀብሀት ሸዕብየት እግል ዲሞቅራጥየት ወዐዳለት ስቶክሆልም ሽወደን፣ ዲብ ዮም 21 ጃንዋሪ፣ ዲብ ናይ ሰነት ሙእተመር ኤርትርዪን ስካን ኩዌት ህዬ፣ ዲብ ዮም 26 ጃንዋሪ ሰምናር ሸዐብ ወደው። እብ አሳስለ ለባጽሐተነ ሐብሬ፣ ርኢስ ለጅነት መጅሙዐት ጀብሀት ሸዕብየት እግል ዲሞቅራጥየት ወዐዳለት ስቶክሆልም፣ አሰይድ እድሪስ ጠሀ እተ አስመዐ ከሊመት መክሰቲ፣ መትነዛም እንደ ፋይሐ፣ አደቀቦት ናይ መሓብር ወጃልያት እተ ክምሰልሁመ፣ ብንየት ሸባብ ሰበት ለአደቅብ እቱ ለረከዘ ወራታት ዕዉት ክምሰል ሰርገለ እንደ ሐበረ፣ ተእሪክ ጀብሀት ሸዕብየት ተእሪክ አጅያል ሰበት ቱ፣ ክል ነፈር ዲብ ሓለፎት ተእሪክ ወጋብሆት ዐዳዋት ክመ እዩዱ እብ ፈዛዐት እግል ልክደም አትፋቀደ። እተ መናሰበት ዲብ ሰነት 2022 ወ23 ለሰርገለ ወራታት እብ መጆብ ለዐለ ተሐድያት ዲበ ትቀደመ ተቅሪር ሐቆለ ገብአ ህድግ፣ ብንየት ሸባብ አደቀቦት ጀብሀት ሸዕብየት እባ ትብል ስቅራት ሐምስ ነፈር ለበ ልጅነት መመቅርሓይት ሐዳስ ተሐሬት። መስኡል መጅመዐት አሰይድ ዳዊት ገብረሚካኤል እብ ጀህቱ፣ ለሐዳስ ጀህት መመቅርሓይት እግል አደቀቦት መትነዛም ዛይድ እግል ልትከደም ትለአከ። እብ እስትሽሃድ ለትረሸደ ሰዋልፍ ጀብሀት ሸዕብየት ዐቂብ ሌጠ እንዴ ገብእ፣ ዲብ አጅያል እግል ልትዐዴ ሽከረት ሊካ ጀብሀት ሸዕብየት ተ ለቤለ፣ እብ ሰፋረት ኤርትርያ መስኡል ቀድያት ጃልየት ወሸዐብ አሰይድ ሲራክ በህልቢ፣ መጃምዕ ወአፍረዐት ዕላቀቶም እግል ትደቀብ አትፋቀደ። እሊ ክእነ ዲብ እንቱ፣ መስኡል ሽኡን ተንፊዝየት ሰፋረት ኤርትርያ ዲብ ኩዌት አሰይድ መሐመድ የሕያ ሓሊ፣ ዲብ ሐድረት ሓለት ዐድና ወመንጠቀትነ እተ ወደዩ ሰምናር፣ ሸዐብ ወሕኩመት ኤርትርያ ሕበር ምን ጋብሀው፣ ኤርትርያ ኩሉ ዐዳዋት እንደ ጋብሀት ጀዚረት ሰላም ጋብአት ክምሰል ህሌት፣ ዲብ ኩሉ በራምጃት ዐማር ለትትሐመድ ፍገሪት ትሰጀል ክምሰል ህሌት አብርሀ። ርኢስ ጃልየት ሻብ ሳልም ዐብደልከሪም ሳፊ እብ ጀህቱ፣ በራምጃት ወጠን እግል ልትዐወት ወልትሰርገል ክም ዲመ ዱልያም ክምሰልቶም አከደ። እተ አቅሊም ግብለት በሐር ቀያሕ ዲብ እምትሓን ሳምናይ ፈስል ሰነት ድራሰት ሰነት 2022/23 ንቃጥ ውቁል እግል ለምጽኦ 20 አንሳት ለብእቶም 59 ደራሳይ ጃኢዘት ፈዒማ ተህየበት። መስኡል ፈርዕ መሕበር ወጠን ሸባብ ወደረሰ ዲብ አቅሊም አሰይድ ዑስማን ዐብደልቃድር እተ አስመዐ ከሊመት፣ ክል ሰነት ዲብ እምትሓን ሳምናይ ፈስል ንቃጥ ውቁል እግል ለሰጀለው ደረሰ ለትትሀየብ ጃኢዘት ፈዒማ ንየት መጃግረት ደረሰ ለትወቅል ክምሰል ተ ሸርሐ። ለጃኢዘት 75 ምእታይት ንቃጥ እግል ለአምጽአው ናይ ታስዓይ ወዐስራይ ፈስል ደረሰ እክትበት እብ ተማሙ፣ ዝያድ 90 ምእታይት ለአምጽአው ወአዋልድ ህዬ እት ረአሱ ጃኢዘት ማል ክምሰል ከምክም አብርሀ። ናይ ዮም ዓመት ብዝሐ ጃኢዘት ለነስአው ምስለ ቀደምአ ለዐለት ሰነት ዲብ ልትርኤ፣ እብ ሐድ 200 ምእታይት ናይ አንሳት ህዬ 105 ምእታይት ክምሰል ዐበ ወሳይቅ ለሐብር። ሙዲር ዓም ክዳማት እጅትማዕየት አሰይድ ሕመድ ዐሊ እብ ጀህቱ፣ በቅዓት ደረሰ እብ ጀህት ሌጠ ሰበት ኢትትወቀል፣ ክሉ ምስል እግል ልክደም እተ ክምሰል ወጅብ እንደ ሸርሐ፣ ዋልዴን እብ ፍንቲት ዲብ መታብዐት ወአትናያት አጀኒቶም እግል ልክደሞ አትፋቀደ። ሓይሳም ሙተቅብለትነ እሉ ለሉ ሰማዕነ አክባር ቀበት ዐድ ቱ ለዐለ፣ አዜ ዲብ አክባር ካርጅ ንትዐዴ። ምን አክባር ካርጅ ቻይና ወሩስያ። ጅምሁርየት ቻይና ወሩስያ ዕላቀት ዐስከርየተን እግል ትደቀብ ለፈረማዩ እትፋቅያት ዲብ ፍዕል እግል ልውዓል ክምሰል ከድመ ሸርሐያ። ወዚር ድፋዕ ቻይና ዶንግ ጃን ወወዚር ድፋዕ ሩስያ ሴርጌይ ሸይጉ ዲብ ዮም 31 ጀንዋሪ ዲብ ወደዉ ህድግ ምን ቃብል ፈዓልየትለ ቀደም እላ እብ ሜርሐት ለትፈረመ እትፋቅያት ከድሞ ክምሰል ህለወት አመረው። ጅምሁርየት ቻይና ወሩስያ ቀደም እለ ዕላቀት ዐስከርየተን እግል ለአደቅበ ወናይ እድንያ ወመንጠቀት እግል ለአድምነ ለለቀድር እትፋቅያት ክምሰል ፈርመያ ተቃሪር ለአፍህም። ክም ክፋል ለእትፋቅያት ዲብ መትባዳል ቴክኖሎጂ ዐስከርየት ወሐብሬ እበ ትወቀለት ክምሰል ከድማመ ሻርሐት ህለየ። ክለ ለደውለት ዲብ ናይ ዐስከርየት ወእምን መጃላት ሌጠ እንዴ ገብእ፣ ዲብ ናይ እቅትሳድ ወብዕድ መጃላት ለበን ዕላቀት ዲብ ትደቀብ ትመጽእ ክምሰል ህሌት ለተቃሪር ለአፍህም። ቬኔዙዌላ። አምሪከ ምን አትባያእ እዴሃ ዲብ ቀድያት ጀዋሃ እግል ትትጀመል ሕኩመት ቬኔዙዌላ እብ ድግማን ትላኬት። ሕኩመት ቬኔዙዌላ እለ ሊከ ለቀደመት አምሪከ ምስል ሕርያን ረአሰት እንደ ጻበጠት ለቀረረቱ መኔዕ እቅትሳድ ሐዲስ ሐቆ ቀረረቱ። ሕርያን ረአሰት ሽኡን ዐዱ ሌጠ ለሸርሕ ርኢስ ኒኮላስ ማዱሮ፣ ለሕርያን ሕኩመት እተ ሐሬቱ ወክድ ወቴልል ክምሰል ገብአ ፈሀመ። ሕኩመት ቬኔዙዌላ መሳልሕ አምሪከ ለለኢዶ ሜርሐት መትቃውመት ዲበ ሕርያን እግል ሻርኮ ክምሰል ማንዓት፣ አምሪከ ህዬ ለምስዳር ክምሰል ቃወመት ሻርሐት ህሌት። አምሪከ ዲብ ቬኔዙዌላ ቅርሩቱ ለጸንሐት መኔዕ እቅትሳድ መሳልሐ ዲብ ሕሳብ ለአተ ክምሰልቱ ዲብ ወርሕ ኖቨምበር ሰነት 2023 ራፍዓቱ እንደ ዐለት እብ ሐዲስ ክምሰል ቀረረቱ ልትአመር። ናይ ዕራቅ ሐሽም ስለሓም እስላም ዲብ ዮም 31 ጀንዋሪ ዲብ አህዳፍ እስራኤል ህጁማት ሰዋጌን ለአለበን ጣይራት ክምሰል ገብአ ሐበረ። እሊ ዲብ ቀበት ኦሮት ወሬሕ ለኢተምም እግል ራብዓይት ኢነቱ ዲብ መዲነት ሃይፋ ለገብአ ህጁም፣ ለእስራኤል ዲብ ቅጣዕ ቃዘ ትወድዩ ለህሌት ለክፍ ለልትቃወም ክምሰልቱ ለሸርሐ ለሐሽም እበ ትወቀለት ክምሰል ለአተላልዩ አትአመረ። ለዘብጥ አምሪካ እግል እስራኤል ትወድዩ ለህሌት ሰዳየት ዐስከርየት እግል ልትቃወም ለአመመ ክምሰልቱ ለሐሽም ወደሐ። ለሐሽም ዲበ ሐልፈ አምዒላት ዲብ እርዱን ዲበ ህለ አህዳፍ ዐስከር አምሪካ ለገብአ ህጁም መስኡልየቱ ክምሰል ረፍዐ ልትዘከር። አምሪከ ዲብ ምግባይ ምፍጋር ጸሓይ ትወድዩ ለህሌት ሰዳየት ዐስከርየት መቃመት ሳድፋ ክምሰል ሀላ ሙተቅብለት ሸርሖ። ሓይሳም ሙተቅብለትና ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። እዳረት አቅሊም ቅብለት በሐር ቀያሕ ክዳማት እጅትማዕየት እግል ልትደቀብ ለልትሐመድ ወራታት ክምሰል ሰርገላ ሸርሐት። ጅምሁርየት ቻይና ወሩስያ ዕላቃት ዐስከርየተን እግል ለደቅባ ክምሰል ከድማ ሸርሐያ። አምሪከ ምን አትባያ እዴሃ እግል ትትጀመል ሕኩመት ቬኔዙዌላ እብ ድግማን ትላኬት። ወዲብ አክር ሐሽም ስለሓም እስራኤል ዕራቅ፣ እብ አህዳፍ እስራኤል ህጁማት ሰዋጌን ለአለበን ጣይራት ክምሰል ወደ ሐበረ። ከገድም ሓይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም እዱልያሙ ለዐልና አክባር ዲብ እሊ ታም ሀላ።